ໃສ່ພິກ ພິກຊອຍ ພິກແດງບ້ານເຮົາ. ຕົ້ນຫອມ ກະທຽມ ນ້ຳຈິ້ມງ່າຍໆ ແລ້ວກໍໃສ່ ປະມານກໍນ້ຳສົ້ມສາຍຊູ ທີ່ເປັນດຳໆ. ນ້ຳສາຍຊູ ແລ້ວກໍຈະໃສ່ຊອສ. ອຸ້ຍ ເທຫຼາຍເວີຍ ປະມານນີ້ແຫຼະ. ແລ້ວກໍໃສ່ຜົງນົວ ສູດຢູ່ຈີນປະມານນີ້ແຫຼະ. ໂອເຄລະ ດຽວນ້ຳຈິ້ມລະ. ຈິ້ມກຸ້ງ ຈິ້ມຫຍັງກໍໄດ້.